སངས་རྒྱས་ལ་ཡ་དད་པ་ནང་སངས་རྒྱས་སི་གོ་འཕང་ཐོབ་འདོད་ཀྱི་འདུན་པ་འདོད་པ་ཡོད་མཁན། སངས་རྒྱས་སི་གོ་འཕང་ཐོབ་པ་ལ་ཡ་བྱང་ཆུབ་སེམས་དཔའི་སྤྱོད་པ་ཉམས་ལེན་མཛད་འདོད། དེ་མཛད་ཅེས་སི་ཕི་ཡ་བྱང་ཆུབ་སེམས་དཔའི་སྤྱོད་པ་རྒྱ་ཆེ་བ་གཏིང་ཟབ་པ་རྣམས་ཕྱོགས་གཅིག་ཏུ་བསྟན་མཁན་ནི་བཟང་སྤྱོད་སྨོན་ལམ་གྱི་རྒྱལ་པོ་ཞུ་མཁན་ནི་སངས་རྒྱས་སི་གསུང་པོ་གསན་བསམ་མཛད་མཁན་ནི་ཆོས་གྲོགས་ཕོ་མོ་ཚང་མ་ལ་ཡ་བཀྲ་ཤིས་བདེ་ལེགས་ནང་ཇུ་ལེ་ཞུ་ཡིན། ད་དེ་རིང་ང་ཏང་བཟང་སྤྱོད་སྨོན་ལམ་མི་ཤོ་ལོ་ཀ་གསུམ་པའོ། ཀ་བོ་བཟང་སྤྱོད་སྨོན་ལམ་ཚན་པ་ཕྱོགས་བཞི་ཡར་བགོས་ཏེ་བཟང་སྤྱོད་དེ་ནང་སྨོན་ལམ་བཏབ་མཁན་ནི་སྨོན་ལམ་ཚང་མ་འགྲུབ་ཅེས་སི་ཕི་ཡ། དེ་འགྲུབ་ཅེས་སི་རྒྱུ་སྡིག་པ་བསོད་ནམས་བསགས་ཅེས་དང་སྡིག་སྒྲིབ་སྦྱང་ཅེས་སི་ཉམས་ལེན་ནི་རིམ་པ་བཞི་བགོས་པའི་དང་པོ་སོང་། དེ་ནས་དེ་བོའང་ང་ཏང་ཕྱོགས་གཉིས་ལ་མ་ཕྱོགས་བདུན་ལ་བགོས་ཏེ་ཡན་ལག་བདུན་པ། དེ་ཕྱོགས་བདུན་ལ་བགོས་ཏེ་ཡོད་མཁན་ནི་ནང་ནས་དེ་ནས་དང་པོ་བོ་ང་ཏང་ཕྱག་འཚལ་བའི་ཡན་ལག་པོ་སོང་བ་ལེ། དེ་ཕྱག་འཚལ་བའི་ཡན་ལག་པོ་ཡང་ལུས་ངག་ཡིད་གསུམ་བསྡོམས་ཏེ་ཕྱག་ཕུལ་ཅེས་ཤིག་ནང་། དེ་ནས་ལུས་དེ་ནས་ཡིད་དེ་ནས་ངག་རེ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 ་བཅོས་ཏེ་ཕྱག་ཕུལ། ད་ཕྱག་ཕུལ་བའི་ཨི་ཟུག་གཉིས་ཕྱོགས་གཉིས་ལ་བགོས་ཏེ། དེའི་ནང་ནས་ཡང་དེ་ནས་ལུས་ངག་ཡིད་གསུམ་བསྡོམས་ཏེ་ཕྱག་ཕུལ་བའོ། དེ་ནས་ང་ཏང་འདི་ཞག་སྔ་ལ་ཕྱག་མཁན་པོ་ཇི་སྙེད་སུ་དག་ཕྱོགས་བཅུའི་འཇིག་རྟེན་ན་ཞུ་མཁན་པོའི་ཤོ་ལོ་ཀ་གཅིག་པོ་ད་ང་ཏང་ཁ་ཅན་ཅང་ང་ཏང་སོང་ཚར་མཁན་པོ་ཡིན་ནོག། དེ་ནས་ལུས་ངག་ཡིད་གསུམ་སོ་སོ་ཁ་བྲལ་ཏེ་ཕྱག་འཚལ་བའི་ཤོ་ལོ་ཀ་རེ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 ་བཅོས་ཏེ་ཤོ་ལོ་ཀ་གསུམ། དེ་ནང་ནས་ཡང་ལུས་ཀྱི་སྒོ་ནས་ཕྱག་འཚལ་བ་བཟང་པོ་སྤྱོད་པའི་སྨོན་ལམ་བསྟོད་བདག་གིས་ཞུ་མཁན་ནི་ཤོ་ལོ་ཀ་གཅིག་པོ་ད་ང་ཏང་སོང་ཚར་མཁན་པོ་ཡིན་ནོག། དེ་དེ་རིང་ང་ཏང་ཡིད་ཀྱི་སྒོ་ནས་ཕྱག་འཚལ་བ། འདི་བོ་ལ་ཡིད་ཟེར་ན་སེམས་ནས་ཕྱག་འཚལ་བ། དེའི་དབང་ང་ཏང་ཤོ་ལོ་ཀ་གཅིག་ཧ། དེ་ནས་རྩ་བ་བཅོས་ན། རྡུལ་གཅིག་སྟེང་ན་རྡུལ་སྙེད་སངས་རྒྱས་རྣམས། སངས་རྒྱས་སྲས་ཀྱི་དབུས་ན་བཞུགས་པ་དག། དེ་ལྟར་ཆོས་ཀྱི་དབྱིངས་རྣམས་མ་ལུས་པ། ཐམས་ཅད་རྒྱལ་བ་བདག་གིས་ནི་གང་བར་མོས་ཞུ་མཁན་པོ། ད་དེ་རྩ་བའི་ཐོག་ག་དེ་རིང་ང་ཏང་ཆ་ཅེས་པོ་སོང་། ད་སྤྱིར་བཏང་ནས་ཨི་ཀ་ཡ་ཡིད་ཀྱི་ཕྱག་ཟེར་ཏེ་ཧ་ལ། ད་ང་ཏང་ཕྱག་ཕུལ་ཅེས་པོ་མདང་ནས་ཞུ་བ་ཙོགས་ལ་ང་ཏང་ལུས་ཀྱི་ཕྱག་ཕུལ་ཅེས། དེ་ནས་ཡིད་ཀྱི་ཕྱག་ཕུལ་ཅེས་དང་ངག་གི་ཕྱག་ཕུལ་ཅེས་གསུམ་ཡོད་མཁན་ནང་ནས་ད་དག་ས་ང་ཏང་ལུས་ཀྱི་ཕྱག་ཕུལ་བའོ་སོང་ཧ་ལ། ད་སྤྱིར་བཏང་ནས་ང་ཏང་རིམ་པ་བཅོས་ན་དང་པོ་ལུས་དེ་ནས་ངག་དེ་ནས་ཡིད་ཟེར་ཏེ་ད་སྤྱིར་བཏང་ནས་ང་ཏང་རིམ་པ་བཅོ་རོགས་ལེ། སྐུ་གསུང་ཐུགས་ཟེར་ཏེ་ང་ལ་སྐུ་ཡང་ན་ལུས་པོ། རིམ་པ་བཅོས་ན་སྤྱིར་བཏང་ནས་ད་ནམ་རྒྱུན་ནས་ང་ཏང་རིམ་པ་བཅོས་ན་ལུས་ཀྱི་དེ་ནས་ངག་གི་དེ་ནས་ཡིད་དེ་ཟེར་ཏེ་ཧ་ལ། ཡང་ན་སྐུ་གསུང་ཐུགས་ཟེར་ཏེ་ད་ཐུགས་པོ་ང་ཏང་སྟིང་ནས་ཟུག་བཅོ་རོགས་ལེ་སྤྱིར་བཏང་ནས་བཤད་ན། ད་ཡིད་ལ་ན་ད་ཡིད་སྤྱིར་བཏང་ནས་དེ་ཟུག་མཛད་ད་ན་ཡང་དེ་དེ་རིང་ང་ཏང་ཡིད་ཀ་ང་ཏང་ལུས་པོ་ང་ལ་མདང་ཕྱག་འཚལ་བ་སོང་ལེ། ད་ལུས་ངག་གི་ཕྱག་འཚལ་བའོ་ང་ལ་མ་ལེ་བ་ང་ལ་ཡིད་ཀྱི་ཕྱག་འཚལ་བའོ་དེ་དཀྱིལ་བ་ཡོང་དོ་ལེ། ལུས་དང་ངག་གཉིས་ཀྱི་དཀྱིལ་ལ་ཡིད་ཀྱི་ཕྱག་འཚལ་བ། དེ་ནི་ལུས་དང་ངག་གཉིས་ཀྱི་དཀྱིལ་ལ་ཡང་ཡིད་ཀྱི་ཕྱག་འཚལ་བ་ཡོང་དགོས་ཤེས་སི་རྒྱུ་མཚན་པོ། དག་ས་ང་ཏང་འཕགས་པ་ཐོགས་མེད་དེ་སྤུན་མཆེད། ད་ཕ་མ་ད་ཕ་སོ་སོ་མ་ནེ་འཕགས་པ་ཐོགས་མེད་པོ་རྒྱལ་སྲས་ཧ་ལ་རྒྱལ་པོ་ནང་འབྲེལ་ཏེ་འཕགས་པ་ཐོགས་མེད་སྐྱེས་ད་ཨ་མ་གཅིག་བྲམ་ཟེ་ཞིག་ནང་མཉམ་པོ་སློབ་དཔོན་དབྱིག་གཉེན་སྐྱེས་ཏེ་ཧ་ལ། དེ་ནས་སློབ་དཔོན་དབྱིག་གཉེན་གྱི་ང་ཏང་འབྲེལ་བ་འོ་ན་ད་ཡིན་ཏེ་ཡོད། དེ་ནས་སློབ་དཔོན་དབྱིག་གཉེན་ཡིན་ན་ཕྱོགས་གླང་སློབ་དཔོན་ཕལ་ཆེར་དབྱིག་གཉེན་ཡིན་ཏེ་ཡོད། ཁོང་གི་འབྲེལ་བ་ད་རྒྱ་གར་ནཱ་ལེནྡྲའི་མཁས་པ་ནོག། ཕལ་ཆེར་དུས་རབས་2་པ་ཞིག་ན་དེ་རིང་ནས་བརྩིས་ན་ལོ་1800་ཞིག་གི་སྔ་ལ་བྱུང་མཁན་སློབ་དཔོན་དབྱིག་གཉེན། དེ་ནི་ཁོང་གི་ཕྱག་དཔེ་ན་དུས་རབས་800་མ་ཀྱག་དུས་རབས་ཅི་ལོ་1600་ཞིག་གི་སྔ་ལ་བྱུང་སྟེ་ཀྱག། 700་ཟེར་པ་སང་ད་ ད་600་ནས་800་ཞིག་གི་དེ་ཟུག་ཞིག་གི་བར་དེ་གཡས་གཡོན་ཅིག་གི་སྔ་ལ་བྱུང་མཁན། སློབ་དཔོན་དབྱིག་གཉེན་གྱི་འགྲེལ་བ་བའི་ནང་ཡིན་ཏེ་ཡོད། ཅི་ཞུས་ཏེ་ཡོད་ཀྱག་ཟེར་ན་ད་ཡིད་ཀྱི་ཕྱག་པོ་ལུས་དང་ངག་གཉིས་ཀའི་བར་ལ་ཁྱོང་དགོས་ཤེས་སི་རྒྱུ་མཚན་པོ། དེ་ནས་ང་ཏང་ལུས་དང་ངག་གི་བྱ་བ་ག་ཟུག་ཞིག་མཛད་ན་ཡང་། ལུས་ངག་གི་ལས་ག་ཟུག་ཞིག་མཛད་ན་ཡང་། དེ་ནས་ཡིད་དེ་ཀུན་ནས་བསླངས་ཏེ་ཧ་ལ་ཀུན་སློང་པོ། ང་ཏང་ཡིད་དེ་ཅི་དོང་ཞིག་བསམས་ཏེ་མ་ནི་ལུས་དང་ངག་གི་བྱ་བ་ཞིག་མ་ནི་མཛད་ཅེས་མེད་པ་སང་། ལུས་ངག་གི་ལས་ག་ཟུག་ཞིག་མཛད་ན་ཡང་ཡིད་དེ་ཀུན་ནས་བསླངས་པའི་མཛད་དགོས་ས་པ་སང་དེ་ནི་ཡིད་པོ་བར་ལ་ཡ། ཡིད་ཀྱི་ཕྱག་འཚལ་བ་དེ་གཉིས་ཀའི་བར་ལ་ཡ་གསུངས་ཏེ་ནོག་ཞུ་ཡིན་ཅིག་དེ་ཟུག་གསུངས་ཏེ་འདུག་ག་ལེ། ད་དོན་དག་རྡོག་རྡོག་ཡི་གེ་ང་ཏང་ཅི་མཁྱེན་དགོས་ཞུ་ན་ཡང་མི་ཤེས་ནི་མདང་ཞུས་པིན། ང་ཏང་ཡིད་པོ་བདག་པོ་རྒྱབ་དགོས་ཤེས་པོ་འདུག་ག་ལེ། དེ་ནི་ང་ཏང་ནམ་རྒྱུན་ནི་ཡ་མང་པོའི་དཀྱིལ་ལ་ཨེ་ནི་སྔགས་ང་ཏང་བརྟག་དཔྱད་མཛད་དགོས་ས་ཀྱག། དེ་ནི་གཅིག་པོ་བཞུགས་ཟ་ནས་དེ་ནི་རང་རང་སེམས་མ་བརྟག་དཔྱད་མཛད་དགོས་ས་ཀྱག། ད་ཁོ་རང་ང་ཏང་ལས་ངན་ཅི་ཞིག་ག་ཟུག་ཞིག་སུ་ཞིག་གི་ལས་ངན་པ་ཞིག་བསགས་དང་ད་ལས་ངན་པ་བོ་ཡང་ན་ལུས་སེ་ཡང་ན་ངག་གི་དེ་ཟུག་གི་བསགས་བཅུག་ཀྱག་ད་ཕི་ལོག་ག། དེའི་ལུས་དང་ངག་གི་ཐོག་ནས་ལས་ངན་ག་ཟུག་ཞིག་བསགས་ན་ཡང་དེའི་ལུས་དང་ངག་གི་བསགས་བཅུག་མཁན་བོ་ང་ཏང་སེམས་པོ་ཡིན་ནོག་ལེ། དེ་ནི་སེམས་ནས་ཅིག་མ་བསམ་མ་ནི་གཟུགས་ལུས་དང་ངག་གི་ངག་ནས་སྤེ་ར་ཅི་ཞིག་ཟེར་ཡིན་བསམ་ན་ང་ལ་སེམས་ནས་ཨི་ཟུག་ཞིག་ཟེར་ཡིན་བསམ་མཁན་པོ་ང་ལ་ཆད་ཀྱག་ལེ། ལུས་སེ་ང་ཏང་ཅི་ལས་ཨི་ཟུག་ཞིག་བཟང་ངན་ཅི་ཞིག་བཅོས་ན་ང་ལ་སེམས་པོ་ང་ལ་མེད་ཁ་མེད་ཆད་ཀྱག། ད་སེམས་པོ་ང་ཏང་རྒྱལ་པོ་ཙོགས་ཤིག་ལུས་དང་ངག་པོ་ད་ང་ཏང་ད་རྒྱལ་པོའི་གཡོག་པོ་ཙོགས་ཤིག་འདུག་ག་ལེ། དེ་ནི་རྒྱལ་པོ་བའི་དེ་ནི་ལུས་གཡོག་པོ་ནི་ཅི་ཞིག་བཅོས་ནའང་རྒྱལ་པོའི་བཀའ་བཏང་སྟེ་མ་ནི་དེ་ཟུག་མ་ནི་མི་ཡོང་ཅེས་དེ་ཟུག་ད་དེ་ཟུག་ཞིག་ཀྱང་ད་ང་ཏང་ལུས་ངག་ཡིད་གསུམ་པོ་སྐྱོད་པ་སང་སེམས་པོ་རྒྱལ་ལ་ཞིག་ཡོད་ན་དེ་ནི་རང་བཞིན་ནས་ཁོ་རང་ལུས་དང་ངག་གི་བྱ་བ་བཟང་པོ་བཅོ་ཅེས་ཤིག། སེམས་པོ་གལ་ཏེ་རྒྱལ་ལ་ཞིག་མེད་ན་དེ་ནི་མ་ནི་ཙམ་ཞིག་བཀག་སྟེ་བོ་ནང་མ་ནི་མ་ཡིན་ལུས་དང་ངག་ནི་ཕི་ལོག་བིངས་ཏེ་ཡོང་མཁན་ཙོགས་ཤིག་འདུག་ག་ལེ། འོ་དེ་ཙོགས་ཤིག་ཡིན་ཀྱག་སྐྱོད་པ་སང་ང་ཏང་སེམས་ནས་ད་དག་ས་ཡི་ཁ་གྲངས་པོ་ད་ང་ཏང་ཕྱག་ཕུལ་ཅེས་པོ་ནོག་ཧ་ལ། ང་ཏང་ལུས་ཀྱི་ཕྱག་ངག་གི་ཕྱག་ཡིད་ཀྱི་ཕྱག་གསུམ་ཡོད་ཀྱག་སྟེ་ཡིན་ན་ཡང་ལུས་དང་ངག་གི་ཕྱག་ཕུལ་ཅེས་པོ་ཡིད་ནས་ཅིག་དད་པ་ཞིག་ཡོད་ན་ཡིད་ནས་ཕྱག་ཕུལ་ཅེས་སི་བསམ་པ་ཞིག་ནང་ཡིད་ནས་ཁོ་རང་སུ་བ་ཕྱག་ཕུལ་མཁན་ནི་དེ་ད་སངས་རྒྱས་ཡིན་ནའང་འདྲ་ཆོས་ཡིན་ནའང་འདྲ་འཕགས་པའི་དགེ་འདུན་ཡིན་ནའང་འདྲ་རྩ་བའི་བླ་མ་ཡིན་ནའང་འདྲ་སུ་ཞིག་ཡིན་ནའང་ལྟོས་ཤིག་ལུས་དང་ངག་གི་ཕྱག་ཕུལ་ལད་ན་ཁོ་སེམས་ནས་ཁོ་རང་ཕྱག་པོ་ཅིག་རང་བཞིན་ནས་ཡོང་ད་ཡོད་དེ་ཀྱག། སེམས་ནས་དད་པའོ་ད་སེམས་ནས་ཕྱག་ཕུལ་ཅེས་པོ་སེམས་ནས་དད་པ་ཡོད་ན་དེ་ནས་ཡོང་ང་ནོག་པ། སེམས་ཀྱི་ཕྱག་ཟེར་ན་སེམས་ནས་གུས་ཞབས་ཅོ་ཅེས་འདུག་ག་ལེ། འོ་དེ་ཟུག། དེ་ནས་སེམས་ནས་གུས་ཞབས་ཅོ་ཅེས་པོ་སེམས་ནས་ན་དད་པ་ཡོད་ན་ཡོང་ང་ཀྱག། དད་པ་མེད་ན་མ་ནས་ཡོང་ང་མེད་ཀྱག། གསུངས་པ་སང་སེམས་ནས་ཕྱག་ཕུལ་ཅེས་པོ་དད་པ་རག་ལས་ཟེར་ཀྱག། རྡོག་རྡོག་བཤད་ན་ཅི་ཞུས་ཏེ་ནོག་ཞུ་ན་ལུས་ངག་གི་ཕྱག་ཕུལ་ལ་ལ་སེམས་ནས་ཕྱག་ཕུལ་ཅེས་པོ་ཡོང་དགོས་ས་ཀྱག། སེམས་ནས་ཕྱག་ཕུལ་ཅེས་པོ་ཡོང་བ་ལ་སེམས་ནས་དད་པ་བོ་མེད་ཁ་མེད་ཡོང་དགོས་ས་ཀྱག། གསུངས་པ་སང་ད་དད་པ་བོ་མེད་ན་རྩ་བ་ཡིན་ཀྱག་ལེ་ཕྱག་ཕུལ་ཅེས་སེ་འདུག་ག། འོ་དེ་ཟུག་གི་ནོག་ད། སེམས་མེད་དད་པ་སྐྱོད་པ་སང་ད་ང་ཏང་ཀི་ཏབ་ཀ་ཟུག་ཞིག་བསྟན་བཅོས་ཀ་ཟུག་ཞིག་བརྩམས་ན་ཡང་དེ་ཁ་ཐོག་ག་ཅི་དོང་ཞིག་ཅི་དོང་ཞིག་ཕྱག་འཚལ་ལོ་ཟེར་མཁན་པོ་མ་ནི་མེད་ཁ་མེད་ཡོང་འདུག་ཨ་ལེ། དད་པའི་དེ་ནི་སངས་རྒྱས་སང་གསུངས་ཏེ་ཡོད་ཀྱག། ང་ཏང་བསྟན་བཅོས་མང་པོའི་ནང་ཡོད་ཀྱག། ཅི་ཡོད་ཀྱག་ཟེར་ན་དཔེ་དད་པའི་རྩ་བ་རབ་བསྟན་བྱ་དད་པ་བོ་མ་ནི་པ་ཏྲག་ཙོགས་པོ་ཡིན་ནོག་ཟེར་ཏེ་མ་ནི་རྩ་བ་བོ་ཡིན་ནོག་ཟེར་ཏེ། ང་ཏང་ལས་ང་ཏང་སྐྱིད་པོ་ཞིག་ནི་ཚང་མ་ལ་དགོས་ས་ནོག་ཟེར་ཏེ་ཧ། ང་ཏང་སྐྱིད་པོ་དགོས་ས་ལ་ནི་དགེ་བ་ཞིག་ཅོ་དགོས་ས་ནོག་ཟེར་ཏེ། དགེ་བ་ཅོ་བ་ལ་ནི་དེ་ནི་བླང་དོར་རི་གནས་བསྟན་མཁན་ནི་ཨི་ཟུག་ཞིག་ག་རག་ལས་དགོས་ད་བསྟེན་དགོས་ས་ནོག་ཟེར་ཏེ། ད་ང་ཏང་དགེ་བ་ཅོ་ན་ཨི་ཟུག་ཡོད་ཀྱག། སྡིག་པ་ཅོ་ན་ཨི་ཟུག་ཡོད་ཀྱག་ཟེར་མཁན་པོ་ཧ་གོ་དགོས། དེ་ཧ་གོ་བ་ལ་དེ་ཟུག་བསླབ་བྱ་བཟང་མོའི་བཟང་པོའི་འབྱུང་གནས་པོ་ང་ཏང་སངས་རྒྱས་རིན་པོ་ཆེ། དེ་སངས་རྒྱས་སི་གསུང་མཁན་ནི་ཆོས་པོ་བསྟེན་ན་ལ་ནི་སངས་རྒྱས་ལ་དད་པ་དགོས་ས་ནོག་ཟེར་ཏེ་འདུག་ག་ལེ། གསུངས་པ་སང་དད་པ་བོ་དཔེ་ཁག་ཅན། དད་པ་སྔོན་འགྲོ་མ་ལྟར་སྐྱེས་པ་སྟེ་ཟེར་ཏེ། དད་པའི་རྩ་བ་རབ་བརྟན་བྱ་ཟེར་ཏེ་ད་དད་པ་བོ་ང་ལ་དཔེ་ཨ་མ་ཙོགས་པོ་ནོག་ཟེར་ཏེ་ང་ཏང་ཡོན་ཏན་ཅི་ཞིག་སྐྱེས་ན་ཡང་དེ་སྐྱེ་ཅེས་སི་རྩ་བ་ཙོགས་པོ་དད་པ་ཡིན་ནོག་ཟེར་ཏེ་ད། སངས་རྒྱས་སི་ཆོས་ཀ་ཟུག་ཞིག་ཤེས་ན་ཡང་སངས་རྒྱས་ལ་དད་པ་མེད་ན་སངས་རྒྱས་སི་གསུང་མཁན་ནི་ཆོས་པོ་སིལ་ཅེས་ཁོ་རང་མ་ནི་མ་ནོག་ག། མ་སིལ་ན་སངས་རྒྱས་སི་གསུང་ཁན་ནི་ཆོས་པོ་ང་ཏང་ཧ་མ་གོ། ཧ་མ་གོ་ན་ཉམས་ལེན་ཅོ་ཅེས་མེད་སོང་པ་སང་ཉམས་ལེན་མ་ནེ་མ་ཅོ་ན་ཏེ་ནེ་པེ་ཁོ་རང་སྔན་མ་ནེ་གོམས་ཏེ་ཡོད་ཁན་ནི་སེམས། ཏེ་ནེ་ང་རྒྱལ་ཅན་ནི་སེམས། འདོད་ཆགས་ཅན་ནི་སེམས། ཁོང་ཁྲོ་ཅན་ནི་སེམས། འདོད་རྔམ་ཅན་ནི་སེམས། ཚིག་ཅེས་ཅན་ནི་སེམས། ཏེ་ཟུག་གི་སེམས་མི་ང་ཏང་དབང་དུ་གྱུར་ར་ནོག། ཏེ་ནེ་ཏེ་ཟུག་གི་སེམས་མི་དབང་དུ་གྱུར་ན་ཏེ་ནེ་ང་ཏང་སྡིག་པ་མི་དགེ་བའི་ལས་ཤིག་མ་ནེ་ཨེ་ནེ་དཀར་ཕྱོགས་དགེ་བའི་ལས་ཤིག་ཅོ་ཅེས་ཤིག་མ་ནེ་ཆ་མ་ནོག་སོང་པ་སང་དད་པའོ་མ་ཁག་ཅན་ཨིན་ཀྱག་ལེ། ད་དེ་རིང་ང་ཏང་ཆ་ཅེས་པོ་འོ་ཏེ་བོའི་སྐོར་ལ་ཨིན་ཀྱག། ད་སེམས་ནི་གུས་པ་སེམས་ནི་ཨི་ཟུག་ཅོ་ཅེས་པོ་ཧ། འོ་ཏེ་ཟུག་ད་སེམས་ཀྱི་ཕྱག་ཞུ་ཁན་པོ་མ་ནེ་ལ་མོ་ཞིག་ཉམ་པོ་ང་ཏང་ཨ་ངོ་ཡོང་བ་སྐྱོ་ཛ་ཞིག་ཨིན་ན་པེ་ཁོ་རང་འགྲོ་ཞོར་འདུག་ཞོར་ལ་ཡ་མཛད་ཐུབ་ཅེས་ཤིག་ཧ་ལ་ལེ། ང་ཏང་ཡང་ཕྱག་ཕུལ་ཅེས་ཤིག་ཨིན་ན་པེ་ག་རི་ཞིག་ཨིན་ན་ཆེན་ཨིན་ན་ཡང་ང་ཏང་ལུས་སི་རྐྱང་ཕྱག་སྐུམ་ཕྱག་པོ་ཕུལ་མ་ཉན་ནས་ནོག་ག། ཡང་ང་ཏང་པེ་ད་ཀ་ཟུག་ཞིག་ཆ་པེ་ཁོ་རང་ཁར་ཇི་ཞིག་ཅོ་ཨིན་ཅིག་ཨིན་ན་མེན་ཁར་ཇི་ཞིག་ཅོ་ན་ཁར་ཇི་ཅོ་ཨིན་ཅིག་ཡང་ང་ཏང་རྐྱང་ཕྱག་སྐུམ་ཕྱག་པོ་ཕུལ་ཐུབ་ཅེས་དཀགས་པོ་ཞིག་ཨིན་ནོག། ཡང་ང་ཏང་ཨོ་ཕིས་ཞིག་ག་བཞུགས་ཁན་ཅིག་ལ་ལས་ཁུངས་ཞིག་ག་ཕྱག་ལས་མཛད་ཁན་ཨིན་འགྲོ། ཞིང་པ་ཞིག་ཨིན་འགྲོ། ཏེ་ཡང་ཁོ་རང་ལུས་སི་ཕྱག་པོ་ཡང་ང་ཏང་རྐྱང་ཕྱག་སྐུམ་ཕྱག་པོ་ན་ཕུལ་ཀ་རོ་ཨིན་ན་ཕུལ་བདེ་མོ་ཞིག་མེད་ཁན་ཅིག། ད་ང་ཏང་སེམས་མི་ཕྱག་པོ་མ་ནེ་ནམ་ཨིན་ན་ཡང་པ་ཕུལ་ཉན་ཁན་ཅིག། ང་ཏང་ཉེ་ར་པེ་ནང་ཨ་མ་ཞིག་ཨིན་ན་ཁར་ཇི་ཅོ་ཨིན་ཅིག་ཡང་སེམས་མི་ཕྱག་ཕུལ་ཉན་ཅེས་ཡོད་ཁན་ཅིག། ཡ་ང་ཏང་ཞིང་པ་ཞིག་ཨིན་ན་ཏེ་ནེ་ཞིང་ཨིན་ན་ཕྱག་ལས་མཛད་དེ་མཛད་དེ་ཅིག་སེམས་མི་ཕྱག་པོ་ཕུལ་ཉན་ཁན་ཉན་ཅེས་ཤིག། ཡང་ན་ཅིག་ཁ་ལོ་བ་ཞིག་ཨིན་ན་ཡང་ན་ཌྲའི་བར་ཞིག་ཨིན་ན་ང་ཏང་ག་རི་ཧྲུལ་ལེན་ཧྲུལ་ལེན་ཅིག་ཨང་ང་ཏང་ཡིད་ཀྱི་ཕྱག་པོ་ཕུལ་ཉན་ཅེས་ཤིག་འདུག་ག་ལེ། འོ་ན་ཡིད་ཀྱི་ཕྱག་པོ་ཕུལ་ཉན་ཅེས་ཤིག་དག་ས་ངས་ཞུ་བ་ཙོགས་ལ་ཡིད་ཀྱི་ཕྱག་ཟེར་ཁན་པོ་སངས་རྒྱས་སི་ཡོན་ཏན་ཅིག་བསམས་ཏེ། སངས་རྒྱས་དང་བྱང་ཆུབ་སེམས་དཔའི་ཡོན་ཏན་ཅིག་བསམས་ཏེ་ཏེ་ཏེ་གུན་ན་པེ་སེམས་ནེ་ཡང་པེ་གུས་ཞབས་མཛད་ཅེས་པོ་ཡིད་ཀྱི་ཕྱག་ཨིན་ནོག་ལེ། ད་གུས་ཞབས་པོ་མཛད་ད་ལ་ཡོན་ཏན་ཅིག་ཧ་གོ་དགོས། ཡོན་ཏན་ཅིག་བསམ་དགོས། ཡོན་ཏན་ཅིག་སེམས་ནེ་དཔེར་ན་ང་ཏང་ཆ་བཞག་ན་ང་ཏང་ཡུལ་ལ་ད་ལ་དྭགས་ལ་དཔེ་བྱས་ན་ཡང་ཏེ་ནེ་ང་ཏང་ད་མ་ནེ་ལོ་བརྒྱ་ཕྲག་མ་ནེ་མང་པོའི་སྔ་ལ་ད་ལ་དྭགས་གཅིག་པོ་མ་ནོག་བོད་དེ་ནོག། ད་གུ་རུ་རིན་པོ་ཆེ་བརྒྱུད་དེ་ཆོས་དར་ཏེ་ཡོད་ཁན་ལོ་ལེ། གུ་རུ་རིན་པོ་ཆེ་བརྒྱུད་དེ་ང་ཏང་རྡོ་རྗེ་ཐེག་པ་གསང་སྔགས་ཀྱི་ཆོས་དར་ཏེ་ཡོད་ས་ལུང་པ་ཡུལ་ག་རུ་ཨིན་ནའང་ད་དཔེར་ན་ང་ཏང་ལ་དྭགས་ཨིན་འགྲོ། དག་ས་ང་ཏང་བལ་ཡུལ་ཨིན་འགྲོ། མོན་ཨིན་འགྲོ། དག་ས་ང་ཏང་ཡང་ཏེ་ཙོགས་ས་ད་བོད་དེ་གཡས་གཡོན་ལ་ཡོད་ཁན་ད་ང་ཏང་ལོ་གསར་གུན་ཟ་ནེ་ང་ཏང་སྐྱིན་ཅོས་ཏེ་ཟུག་ཅོ་རུག། ཏེ་ནེ་ང་ཏང་ཁུ་ར་ཅོ་རུག་འདུག་ག་ལེ། ཏེ་ཚང་མ་ཞིག་ཏེ་ནེ་ང་ཏང་ད་སྔན་མ་ཨིན་ན་དམར་མཆོད་ཕུལ་ལ་ཀྱག་ལེ། ང་ཏང་ནང་པ་མ་ནེ་དུས་ལ་ཡ་ད་ཏེ་བོད་ལ་ང་ལ་ནང་པ་ནང་ཆོས་པོ་མེད་དེ་དུས་ལ་ཡ་ཡང་ཆོས་ལུགས་གཞན་མ་ཞིག་ད་བོན་ཆོས་འདུག་ག་ལེ། ཏེ་ཟུག་ཤོད་དེ་ཀྱག། ད་ཏེ་ཟུག་ཆོས་ཏེ་ནང་ཆོས་པོ་མེད་ད་ང་ལ་ལ་མ་ནེ་དམར་མཆོད་ཕུལ་ཅེས། ཏེ་ནེ་པེ་ཁོ་རང་ལ་ལུ་གཞི་བདག་རིགས་ཙོགས་རིགས་སོ་ཨིན་འདུག་ག་ཀྱག། འདུག་ག་ལེ། ད་ཏེ་ཟུག་རིགས་སོ་ཟ་ནེ་ཏེ་ནེ་ཏེ་གུན་ན་དམར་མཆོད་ཕུལ་ལ་ཀྱག་ལེ། ད་ཏེ་ནེ་ར་མ་རིགས་སད་དེ་རི་དྭགས་རིགས་སད་དེ་སྐྱིན་རིགས་སད་དེ་ཡང་ནང་ཡོད་ཁན་ནི་ཏེ་ནེ་ང་ཏང་སེམས་ཅན་རིགས་ཟོག་བ་ལང་ག་ཟུག་རིགས་ནང་ཏེ་ཟུག་རིགས་སད་དེ་ཏེ་ནེ་ཏེ་གུན་ནི་མིག་ཕུལ་ལ་ཀྱག། རྣམ་ཅོག་ཕུལ་ལ་ཀྱག། ལྕེ་ཕུལ་ལ་ཀྱག། སྣ་ཁུང་ཕུལ་ལ་ཀྱག། ད་ཏེ་ཟུག་ཟུག་དབང་པོ་ལྔ་ཕུལ་ཅེས་ཨིན་འགྲོ། སྙིང་ཕུལ་ཅེས་ཨིན་འགྲོ། རྒྱུ་མ་ཙི་རི་ཕིངས་ཏེ་ཕུལ་ཅེས་ཨིན་འགྲོ། ད་ཏེ་ཟུག་ཕུལ་ལ་ཀྱག་ལེ། ང་ཏང་པེ་སེམས་ཅན་ལ་ཡ་འཚེ་བ་ཅོ་ཨིན་ཅིག་ཏེ་ཟུག་ཕུལ་ལ་ཀྱག། ཏེ་ནེ་སྔན་མ་མ་ནེ་ཡུལ་རིགས་ག་ཤ་ཅེས་ལ་ནེ་མ་ནེ་ཕྲུ་གུ་རིགས་སད་དེ་ཕྲུ་གུ་གུན་ནི་དབང་པོ་ཕུལ་ལ་ཙོགས། ད་ཏེ་ཡུལ་ལ་གནོད་པ་ཡོང་ང་ནོག། ཡུལ་ལ་གནོད་པ་མི་ཡོང་ཅེས། ཡང་ན་ཆར་ཆུ་དུས་ལ་འབབ་ཅེས། ཏེ་ནེ་ཡུལ་ལ་བསམ་པ་འགྲུབ་ཅེས། ལོ་ཏོག་རྒྱལ་ལ་སྐྱེ་ཅེས། ཏེ་ཟུག་སྐྱེ་ཅེས་སི་ཕི་ཡ་ཏེ་ནེ་ལྷ་གསོལ་དགོས་ས་ནོག། ཏེ་ནེ་ལྷ་གསོལ་ལ་ལ་ལྷ་ཐུགས་མཉེས་ཅེས་སི་ཕི་ཡ་ཏེ་ནེ་ཏེ་ཟུག་པེ་རང་ར་ཕྲུ་གུ་རིན་ཅན་པོ་སད་དེ་ཕུལ་ལ་ཙོགས། རང་ར་ཟོག་སེམས་ཅན་གུན་ནང་བྱམས་སྙིང་རྗེ་མ་ནེ་མེད་ད་ལ་ཏེ་ཟུག་སད་དེ་ཕུལ་ལ་ཀྱག་ལེ་སྔན་མ། ད་ཏེ་ཟུག་ཕུལ་ཁན་པོ་ཚང་མ་གུ་རུ་རིན་པོ་ཆེ་སྐྱོད་དེ་ཏེ་ནེ་རོགས་མེད་ཁན་མཛད་ཀྱག་ལེ། ཏེ་ནེ་ང་ཏང་པེ་སེམས་ཅན་ལ་འཚེ་བ་མི་ཅོ་ཟེར་ཏེ་ང་ཏང་སེམས་ཅན་ལ་འཚེ་བ་ཅོ་ཅེས་པོ་བཀག་སྟེ། ཏེ་ནེ་ང་ཏང་ཏེ་ནེ་མུ་མཐུད་དེ་ཁྱེད་ཕུལ་དགོས་ཤེས་དང་ཏེ་ནེ་པགས་པས་སེ་ཅོས་ཏེ་ཕུལ་ཟེར་ཏེ། ཏེ་དག་ས་ང་ཏང་ཁུ་ར་ཅོ་ཁན་ནི་ཁུ་རའི་འབྱུང་ཁུངས་པོ་དང་སྔན་མ་སྔན་མ་ཏེ་ཁུ་ར་ག་ཟུག་ཅོ་ཡ་ཀྱག་ཟེར་ན་ང་ཏང་གློ་བ་མཆིན་པ་མིག་ཁ་སྣ་ཁུང་རྣམ་ཅོག་ཏེ་ཟུག་གུན་ང་ཏང་ངོ་མ་སེམས་ཅན་སད་དེ་མ་ཕུལ་ལ་ཏེ་ནེ་པགས་པས་ཅོས་ཏེ་ཕུལ་ལ་ཀྱག། ད་གཞན་མ་འཚེ་བ་སྤངས་ཏེ་འདུག་ག་ལེ། པགས་པས་ཅོས་ཏེ་ཕུལ་ལ་ཀྱག། སོང་ཙང་ཏེ་ཟུག་རིགས་བསམ་ན་ཏེ་ནེ་གུ་རུ་རིན་པོ་ཆེ་པེ་དད་པ་སྐྱེ་ཅེས་རག་ལེ། དེ་ཙོགས་ལ་དེ་རིང་པའི་ཁོ་རང་ང་ཏང་དགེ་བ་བསགས་ཅེས་སི་གོ་སྐབས་ཅིག་ཡོད་ན། དེ་རིང་གཡས་གཡོན་ལ་དགོན་པ་ཞིག་ཡོད་ན། དེ་རིང་ནད་ན་ཚ་ཞིག་ཡོང་རྐྱེན་བར་ཆད་ཅིག་ཡོང་ཟེར་ནས་དེ་ནས་པའི་ཁོ་རང་ང་ཏང་འཕགས་པའི་དགེ་འདུན་ཅིག་ཞུ་ཅེས་ཞུས་ཏེ་ང་ཏང་རྐྱེན་བར་ཆད་ཅིག་ཟློག་ཐུབ་པ་ན་དེ་ཚང་མ་རུག་སངས་རྒྱས་སི་བཀའ་དྲིན་ཡིན་ནོག་ལེ། འདུག་ག། དེ་རིང་ང་ཏང་ཟུར་མོ་ཞིག་ཡོང་ན་མཉམ་པོ་སྨན་བླ་བདེ་མཆོག་བཏང་འགྲོ། དེ་རིང་ང་ཏང་ཡང་ཅི་དང་ཞིག་མ་འགྲིག་ཡ་ན་མཉམ་པོ་བར་ཆད་ཅིག་ཡོང་གནོད་པ་ཞིག་ཡོང་ན་མཉམ་པོ་ཆ་གསུམ་ཕང་འགྲོ། བརྒྱ་བཞི་ཕང་འགྲོ། འདུག་ག་ལེ། ད་དེ་ཚང་མ་ཁོ་རང་སངས་རྒྱས་ནས་ཡོང་སྟེ་འདུག་ག་ལེ། དེ་རིང་ང་ཏང་སློབ་སྦྱོང་ཅོ་མཁན་པོ་ད་པའི་སེམས་པ་བཟང་པོ་ཅོ་དགོས་ས་ནོག། ཉམས་ལེན་ཅོ་དགོས་ས་ནོག། གཞན་ལ་གནོད་པ་སྐྱལ་དགོས་ས་མ་ནོག། ཕ་མའི་དྲིན་ལན་འཇལ་དགོས་ས་ནོག། ཨི་ཟུག་ད་པའི་བསླབ་བྱ་བཟང་པོ་ག་ཟུག་ཞིག་ཡོད་ན་ཡང་ཐུག་ས་སངས་རྒྱས་བཅོམ་ལྡན་འདས་ལ་ཐུག་སེ་འདུག་ག་ལེ། ཁྱོད་ད་སངས་རྒྱས་ཐུགས་རྗེ་ཅན་ནི་བཀའ་དྲིན་ལ། ཡང་མ་ནེ་མང་པོ་ཞིག་ཡང་འདི་ཟུག་བསམ་མ་འགྲོ་བ་ད། ཡང་དེ་ཟུག་མ་ནེ་མང་པོ་ཡོད་ཅེས་འདུག་ག་ལེ། དཔེར་ན་ང་ཏང་ཅི་ཞུ་ཆོག། འོ་ད་ནི་ད་སྟིང་ནས་ཡོང་མཁན་ནི་སློབ་མ་ད་སློབ་མ་ང་ཏང་འོ་ད་ཡོ་མགོན་པོ་ཀླུ་སྒྲུབ་པའི་བཀའ་དྲིན་ཡིན་ནོག་ཟེར་ཏེ། ཡང་གུ་རུ་རིན་པོ་ཆེ་བཀའ་དྲིན་ཡིན་ནོག་ཟེར་ཏེ། ཡང་དེ་ན་ས་སྐྱ་པཎྜི་ཏ་ཡང་ན་ས་སྐྱ་གོང་མ་རྣམ་གསུམ་གྱི་བཀའ་དྲིན་ཡིན་ནོག་ཟེར་ཅིག། ཡང་ན་བཀའ་བརྒྱུད་དེ་ན་ད་ནི་བཀའ་བརྒྱུད་མེས་པོ་བཀའ་བརྒྱུད་གཙོ་འཁོར་གསུམ་དག་ས་ང་ཏང་མར་མེ་དྭགས་གསུམ་ཡང་ན་མར་པ་མི་ལ་རས་པ་ཨ་ནི་སྒམ་པོ་བ་གསུམ་ཡང་ན་དྭགས་པོ་བ་ཞུ་རུ་ཀ། དེ་ཁོང་གསུམ་མའི་བཀའ་དྲིན་ཡིན་ནོག་ཅི་ཚང་མ་ཟེར་ཏེ། དེ་ནས་ཡང་དགེ་ལུགས་པ་ཡིན་ན་ང་ཏང་རྒྱལ་བ་ཡབ་སྲས་གསུམ། བླ་མ་ཙོང་ཁ་པ་བླ་མ་རྒྱལ་ཚབ་རིན་པོ་ཆེ་དང་མཁས་གྲུབ་རིན་པོ་ཆེ་དེ་ནས་ཁོང་གསུམ་མའི་བཀའ་དྲིན་ཡིན་ནོག་ཟེར་ཏེ། དེ་ནས་སངས་རྒྱས་སི་སང་ཁོང་པའི་རྩ་ཅན་བཀའ་དྲིན། དག་ས་ང་ཏང་བླ་མ་ཀུན་རྩ་ཅན་མ་ནོག་ཞུས་ཏེ་མན། བཀའ་དྲིན་ཆེན་མོ་མ་ནོག་ཨང་ཞུས་ཏེ་མན། ཅི་ཞུས་ཏེ་ཞུ་ན་སངས་རྒྱས་སི་སང་དེ་ཅི་རིན་ཅན་ཁག་ཅན་ཟེར་ཅེས་པོ་ཡང་རྩ་བའི་ཞིག་ག་ཟུག་ཞིག་ཡིན་ནི་བསམ་དགོས་ཤེས་སི་སྤེ་ར་ཞིག་ནོག། ད་ཡིན་ན་དུས་པེ་ཀ་ད་ཨི་ཟུག་ཙོགས་ཤིག་ནོག། སངས་རྒྱས་པོ་ད་དཔེར་ན་ལྡི་ལི་ཡ་སློབ་སྦྱོང་མཛད་མཁན་ནི་ཕྲུ་གུ་ཞིག་ཡིན་ན་ཡང་ན་ཇམ་མུ་སློབ་སྦྱོང་མཛད་མཁན་ནི་ཕྲུ་གུ་ཞིག་ཡིན་ན་ཅན་དི་གར་ཡང་དེ་ཟུག་མ་ནེ་ལ་ཀེ་རེ་ལ་བེང་ལོར་ཀ་རུ་ཡིན་ནང་སློབ་སྦྱོང་མཛད་མཁན་ནི་ཕྲུ་གུ་ཞིག་ག་ཕ་མའི་རྟགས་ཤིག་གལ་ཀྱག་ལེ་ཧ། ཕ་མས་ཁོང་ལ་རྟགས་ཅིག་ཁ་ལད་ན་ཡང་ན་པེ་ནེ་ཞིག་ཁ་ལད་ན་ཡང་ན་ཅི་ཞིག་ཁ་ལད་ན་ཅི་དང་ཞིག་ཁ་ལ་ཀན་ཅོས་ཏོང་། ཁ་ལ་ནང་མཉམ་པོ་ཕ་མས་རྟགས་པོ་མི་ཞིག་མཉམ་པོ་ཁ་ལ་ཀན་ཅོས་ཏོང་། ད་ཨི་དེ་མི་བོ་ཡང་ཅིག་ཅིག་བརྒྱུད་དེ་ཡང་ཅིག་ཡང་ཅིག་ཁ་ལ་ཡང་ཅིག་ཡང་ཅིག་ཁ་ལ་དེ་ན་རྟགས་པོ་ད་ལྡི་ལི་འདུག་མཁན་ནི་ཕྲུ་གུ་ཞིག་ན་ལྡི་ལི་འདུག་མཁན་ནི་ཕྲུ་གུ་བོ་འབྱོར་ཀན་ཅོས་ཏོང་། དེ་བོ་འབྱོར་ར་ན་མཉམ་པོ་དེ་ཕྲུ་གུ་བོའི་སུ་མ་དྲིན་ཅན་བརྩི་དགོས། སུའི་བཀའ་དྲིན་པོ་མ་ཚོར་དགོས། རྟགས་ཀལ་མཁན་ནི་ཕ་མ་བོའི་བཀའ་དྲིན་ཆེ་སོང་ང་། རྟགས་ཨིན་བ་ཁྱོངས་ཏེ་ཡོད་མཁན་ནི་ད་པོསྟ་མེན་ཙོགས་པོ་ནོག་པ། ཌི་ལི་ཝ་རི་མེན་པོསྟ་མེན་ཧ། ང་ཏང་ཡི་གེ་སྐྱལ་མཁན་ནི་ན་རྟགས་སྐྱལ་མཁན་ནི་མི་བོ་གཉིས་ཀའི་ནང་ནི་རྟགས་སྐྱལ་མཁན་པོ་ད་ཁག་ཐུགས་རྗེ་ཆེ་ཡིན་ནོག། ཁོའི་བཀའ་དྲིན་ཏན་ཏན་ཡིན་ནོག། དེ་ཡིན་ན་ཡང་བདེན་པ་ཁོ་རང་རྟགས་ཀལ་མཁན་པོ་ལ་དྭགས་ལ་ཡོད་མཁན་ནི་ཕ་མ་སོང་པ་མ་སོང་ང་ལེ། འོ་དེ་ན་ཙོགས་ལ་ཡང་ང་ཏང་ཆོས་པོ་ང་ཏང་རྣམ་ཅོག་ག་སུ་ཞིག་བརྒྱུད་དེ་ཡོངས་ཏེ་ཡིན་ན་ཡང་། ང་ཏང་རྩ་བའི་བླ་མ་ཡིན་འགྲོ། རྩ་བའི་བླ་མའི་བླ་མ་ཡིན་འགྲོ། དེ་བླ་མའི་བླ་མའི་བླ་མ་ཡིན་འགྲོ། དེ་ནས་མ་ན་ཁ་ཐོག་ཁ་ཐོག་ཐུག་སེ་མ་ན་རྒྱ་གར་རི་པཎྜི་ཏ་ནཱ་ལེནྡྲ་མ་སི་ཊར་ཡིན་འགྲོ། བོད་པའི་མཁས་པ་ཡིན་འགྲོ། དེ་སང་ང་ལ་ཡོང་མཁན་ནི་ནཱ་ལེནྡྲ་མ་སི་ཊར་ཡིན་འགྲོ། ཁོང་ཀུན་བརྒྱུད་དེ་ང་ཏང་རྟགས་པོ་འབྱོར་ཀྱག་པ་ཡིན་ན་ཡང་། བརྩེ་བ་ཆེན་པོའི་སྒོ་ནས་དེ་རྟགས་པོ་བཀལ་ཏེ་སྔན་བཀལ་མཁན་པོ་ཐུབ་པ་སངས་རྒྱས་བཅོམ་ལྡན་འདས་ནོག་པ། འདུག་ག་ལེ། ང་ཏང་འཕགས་པ་སྤྱན་རས་གཟིགས་ཟེར་ཏེ་ང་ཏང་ངོ་སྤྲོད་ཅོ་མཁན་པོ་ཐུབ་པ་སངས་རྒྱས་བཅོམ་ལྡན་འདས་ཟེར་ཏེ་ནོག་པ། འོད་དཔག་མེད་ཟེར་ཏེ་ངོ་སྤྲོད་ཅོ་མཁན་པོ་ཐུབ་པ་སངས་རྒྱས་བཅོམ་ལྡན་འདས། འདུག་ག་ལེ། ཐུབ་པ་འོད་དཔག་མེད་དེ་སྐོར་ལ་ཨི་ཟུག་ཨི་ཟུག་ཡོད་ཀྱག། ཨི་ཟུག་ཞིག་ཡུལ་ལ་ཨི་ཟུག་སངས་རྒྱས་ཤིག་ཡོད་ཀྱག། དེ་ན་དག་ཞིང་ཅིག་ཡོད་ཀྱག། དེ་དག་ཞིང་བོ་སྐྱེ་ཅེས་སི་ཕི་ཡ་ཨི་ཟུག་ཅོ་མཛད་དགོས་ས་ནོག། འདུག་ག་ལེ། རྒྱུ་བཞི་བསགས་དགོས་ས་ནོག། དག་ཞིང་སྐྱེ་ཅེས་སི་ཨི་ཟུག་མཛད་དགོས་ས་ནོག། ཉམས་ལེན་ཨི་ཟུག་མཛད་དགོས་ས་ནོག། དེ་ནས་ཨི་ཟུག་ཨི་ཟུག་ཤི་ནས་སྨན་བླ་སངས་རྒྱས་སྨན་ནི་བླ་ཡོད་ཀྱག། དེ་ནས་སྨན་བླ་ཨི་ཟུག་ཤི་ན་ན་ཚ་ཡོང་ན་ཨི་ཟུག་མཛད་དགོས་ས་ནོག། ཨ་ཟུག་མཛད་དགོས་ས་ནོག། དེ་ཚོ་རུབ་ང་ཏང་སངས་རྒྱས་དང་བྱང་ཆུབ་སེམས་དཔའ་མདོའི་ནང་ངོ་སྤྲོད་ཅོ་མཁན་པོ་ཡང་ན་ང་ཏང་ཨིན་ཊྲོ་ཌག་ཤན་ཙོགས་པོ་ཅོ་མཁན་པོ་ཚང་མ་སངས་རྒྱས་ཡིན་ནོག་པ། ང་ཏང་ཆོས་པོ་སུ་ཞིག་བརྒྱུད་དེ་ང་ཏི་ལག་པ་ང་ཏང་སླེབས་ཏེ་ཡོད་ན་ཡང་ཁ་ཨ་མ་བཀལ་མཁན་པོ་ལ་དྭགས་ནས་རྟགས་བཀལ་མཁན་ནི་ཨ་མ་ཙོགས་པོ་སངས་རྒྱས་བཅོམ་ལྡན་འདས་ནོག་པ། སོང་ཙང་སངས་རྒྱས་བཅོམ་ལྡན་འདས་སང་དེ་ནས་པེ་ཁོ་རང་རྩ་ཆེ། སངས་རྒྱས་བཅོམ་ལྡན་འདས་དེ་ཙམ་ཞིག་རྩ་ཆེན་མོ་མན་མཁན་ཅིག། ཡང་བླ་མ་གཞན་མ་ནང་ཡང་རྟགས་ཡོང་བ་སྐྱལ་ལ་ཁྱོང་མཁན་ཞུ་ནང་མི་རུག། གང་ལྟར་ཡང་སངས་རྒྱས་གཞན་མ་ཡིན་འགྲོ། ནཱ་ལེནྡྲ་མ་སི་ཊར་ཡིན་འགྲོ། སུའི་ནང་ཡང་བོད་པའི་བླ་མ་ཡིན་འགྲོ། ད་དེ་ཀུན་ཧ་ལས་པའི་རྩ་ཆེན་པོ་ཡིན་ནོག། སངས་རྒྱས་ཙོགས་ལྟ་དགོས་ས་ནོག། ཞུ་ན་མཉམ་པོ་དེ་ཟུག་ཞིག་ག་མ་ན་ལ་སངས་རྒྱས་པོ་བཀའ་དྲིན་ཆེན་མོ་མན་མཁན་ཅིག་དེ་ནས་ཡང་བླ་མ་གཞན་མ་བཀའ་དྲིན་ཆེན་མོ་དེ་ནས་པའི་ཟུག་བརྩིས་ན་དེ་ནས་ཙ་པིག་ཞིག་ང་དང་ནོར་ཏེན་ཀྱག་ལ་འདུག་ག། རྒྱལ་བ་རིན་པོ་ཆེ་ནམ་རྒྱུན་ནས་ཡང་དགོན་པ་ལྷ་ཁང་རིག་སླེབས་ས་ནས་དེ་ནས་དཀྱིལ་པོ་དེ་བདེན་པ་ཁོ་རང་ཐུབ་པ་སངས་རྒྱས་བཅོམ་ལྡན་འདས་ཡོང་དགོས་ཤེས་པོ་མ་ནས་ཁག་ཅན་ཡིན་ནོག་ཟེར་ཏེ་ནམ་རྒྱུན་ནས་ཞུ་བ་ནོག། དེ་བདེན་པ་རང་ཁོ་རང་ཡིན་དགོས་ཤེས་སི་རྒྱུ་མཚན་པོ་དེ་ཐུག་སོང་ནོག། ད་ཡིན་བ་ང་དང་ཆོས་པོ་མི་གཅིག་ནང་གཅིག་གི་གཅིག་ནང་གཅིག་གི་རྒྱུད་དེ་ང་དང་ནམ་ཅོ་ན་སླེབས་སེ་ནོག། དེ་ཡི་དེ་ཚང་མ་མ་ཧྲན་ཏེ་ཁག་ཅན་ཡིན་ནོག། ཡིན་ན་ཡང་དེ་ཀུན་ཁག་ཅན་ཡིན་ནོག་ཟེར་ན་མཉམ་པོ་དེ་ནི་སངས་རྒྱས་པོ་ཁག་ཅན་མན་མཁན་ཅིག་དང་དྲིན་ཅན་མན་མཁན་ཅིག་ང་དང་དེ་ཡང་དེ་སངས་རྒྱས་ལ་དེ་ཙམ་ཞིག་ཚོར་བ་མེད་མཁན་ཅིག་མཛད་ན་དེ་ང་དང་མ་འགྲིག་ག་ཡིན་ཀྱག་ལེ། དེ་པ་སང་ད་ང་དང་དོན་དག་རྡོག་རྡོག་ཅི་ཞུས་ཏེ་ཞུ་ན། དེ་ནི་སངས་རྒྱས་པོ་པེ་ཁོ་རང་རྩ་ཅན་བརྩིས་ཏེ་དེ་ནི་པེ་ཁོ་རང་ང་དང་ཅི་ཚང་མ་ཞིག་ང་དང་བདེ་བའི་འབྱུང་གནས་བོ་སངས་རྒྱས་ཡིན་ཀྱག་ལེ། ག་དེ་བཀའ་དྲིན་པོ་སེམས་མི་ནང་བསམ་དགོས་ཤེས་པོ་མ་ཁག་ཅན་ཀྱག། དེ་བཀའ་དྲིན་པོ་སེམས་མི་ནང་བསམ་མ་ན་མཉམ་པོ་ཅི་ཞིག་སྐྱོད་ད་ནོག་ཞུ་ན་དེ་ནི་ཁོང་རང་བཞིན་ནས་དད་པ་སྐྱེ་ནོག་ལེ། རང་བཞིན་ནས་དད་པ་སྐྱེ་ན་དེ་ནི་སེམས་ནས་པེ་གུས་ཞབས་སྐྱེ་ནོག་ལེ་ཁོང་། དེ་ནི་སེམས་མི་གུས་ཞབས་པོ་ཁྱེར་ཏེ་ན་ང་དང་ཨེ་ནི་སེམས་མི་ཕྱག་པོ་ནོག་ད། ཡིད་ཀྱི་ཕྱག་པོ་དེ་ཡིན་ནོག་ལེ། ད་དེ་བོ་ཡང་ང་དང་ནམ་ཡིན་ནང་བསམ་ཡང་དེ་ནོག། སངས་རྒྱས་བཀའ་དྲིན་ཅན་ཡིན་ནོག། སངས་རྒྱས་པེ་བཀའ་དྲིན་ཅན་ཡིན་ནོག། ད་སངས་རྒྱས་སི་ཆོས་ཤིག་གསུངས་པ་སང་དག་ས་འཛམ་གླིང་ག་ང་དང་དགོན་པ་འདུག་མཆོད་རྟེན་འདུག། དག་ས་ང་དང་འཛམ་གླིང་ག་དགོན་པ་ཡོད་ཅེས་པོ་ནི་སངས་རྒྱས་རང་ཕེབས་ཏེ་ཆོས་གསུངས་པ་སང་དེ་ན་བའི་བཀའ་དྲིན་ལ་ཡིན་ནོག། ང་དང་དགོན་པ་འདུག་མཆོད་རྟེན་འདུག། ནད་ན་ཚ་བྱུང་ན་བཀྲ་མ་ཤིས་པ་བྱུང་ན་ང་དང་སྐུ་རིམ་ཅོ་ནས་བླ་མ་འདུག། ནད་ན་ཚ་བྱུང་ན་ང་དང་ཆོས་སིལ་ཅེས་སི་སངས་རྒྱས་སི་མདོ་འདུག། དེ་ཟུག་འདུག། དེ་ཚང་མ་སངས་རྒྱས་ཁོ་རང་འཛམ་གླིང་ཡ་ཕེབས་པ་སང་ཡིན་ནོག། ད་སངས་རྒྱས་འཛམ་གླིང་ཡ་མ་ཕེབས་པ་ན་དེ་ནས་མ་ནས་བླ་མ་གཞན་མ་ཡོང་ཅེས་སུ་མ་ནས་མེད་ཀྱག། དཔེར་ན་ང་དང་གུ་རུ་རིན་པོ་ཆེ་ང་དང་ཆོས་དག་ས་ང་དང་འདུག། གུ་རུ་རིན་པོ་ཆེ་ཡོད་མཁན་པོ་སངས་རྒྱས་མ་ཕེབས་པས་ན་གུ་རུ་རིན་པོ་ཆེ་ག་ནས་ཆོས་སི་ཚུགས་ཆུན། ད་བདེན་པ་ཡིན་ནོག། ད་ང་དང་བོད་པའི་ནང་ཡང་དེ་ཟུག་མང་པོ་ཡོད་ཀྱག། ཅིག་ཅིག་གི་སྤྲུལ་པ་ཡིན་ནོག། ཅིག་ཅིག་གི་སྤྲུལ་པ་ཡིན་ནོག་ཟེར་ཏེ་བདེན་པ་ཁོ་ར་གུ་རུ་རིན་པོ་ཆེ་སངས་རྒྱས་སི་སྤྲུལ་པ་ཡིན་ནོག་ཟེར་ཏེ་ཞུས་ཏེ་ཡང་ཡོད་ཀྱག། བླ་མ་ཙོང་ཁ་པ་སངས་རྒྱས་སི་སྤྲུལ་པ་ཡིན་ནོག་ཟེར་ཏེ་ཞུས་ཏེ་ཡང་ཡོད་ཀྱག། དཔལ་ལྡན་ཨ་ཏི་ཤ་བླ་མ་ཅི་ལོ་སངས་རྒྱས་སི་སྤྲུལ་པ་ཡིན་ནོག་ཟེར་ཏེ་ཞུས་ཏེ་ཡོད་ཀྱག། རྡོག་རྡོག་བཤད་ན་སངས་རྒྱས་རང་ང་ཐུག་སེ་འདུག་པ། དེ་སངས་རྒྱས་པོ་བཀའ་དྲིན་མ་ནས་མ་བརྩི་ཡ་ཡང་གཞན་མ་ཞིག་དེ་སང་བཀའ་དྲིན་ཆེ་ཞིག་བརྩི་ཅེས་པོ་ཡང་ཙ་པིག་ཞིག་ང་དང་མ་འགྲིག་གིན་ཀྱག། སོང་པ་སང་སངས་རྒྱས་དེ་དེ་དེ་ཟུག་གི་སྒོ་ནས་སངས་རྒྱས་སི་ཡོན་ཏན་པོ་ང་དང་ཡང་ཡང་སངས་རྒྱས་སི་ཕན་ཐོགས་པོ་ཡང་ཡང་སངས་རྒྱས་སི་དྲིན་པོ་ཡང་ཡང་སེམས་མི་ནང་བསམ་མ་ན་དེ་ནི་རང་བཞིན་ནས་སངས་རྒྱས་ལ་དད་པ་སྐྱེ་ཅེས་ཤིག་དང་ཨ་ནི་གུས་པ་སྐྱེ་ཅེས་ཤིག་རང་བཞིན་ནས་ཡོང་བ་ཀྱག། ད་དེ་བོ་ཡོང་བ་ན་མཉམ་པོ་དེ་དེ་བོ་ནམ་ག་ལི་ན་འགྲུལ་ལེན་འགྲུལ་ལེན་བསམ་ན་ག་ལི་ན་འགྲུལ་ལེན་འགྲུལ་ལེན་ཡིད་ཀྱི་ཕྱག་ཕུལ་ཏེ་ནོག། ཡང་འདོན་ཐང་ཞིག་མཛད་དེ་མཛད་དེ་ཅིག་བསམ་ན་འདོན་ཐང་མཛད་དེ་མཛད་དེ་ཅིག་སེམས་ནས་ཕྱག་ཕུལ་ཏེ་ནོག། འདུག་ག་ལེ། དེ་ནས་པའི་འགྲོ་ཞོར་འདུག་ཞོར་ལ་ཡ་མ་ནི་ཕྱག་ལས་ཀ་ཟུག་ཞིག་མཛད་དེ་ནང་དེ་བོ་སེམས་མི་ནང་བསམ་ཉན་ཏེ་ནོག། ཨོ་ཕིས་ཞིག་ག་ཕྱག་ལས་མཛད་དེ་འགྲོ་ཀ་ཟུག་ཞིག་ཅི་ཞིག་མཛད་དེ་ནང་དེ་དེ་བོ་ད་